ဟုတ်ကအကောင်ကလေးကိုမောင်လေးကိုအပိုင်ပေးပါလားမောင်လေးကလည်းဘာလို့အပိုင်ယူနေမှာလဲမောင်လေးစိတ်တိုင်ကြအတုံးတော်ခံပြီးလို့ရှိရင်မောင်းထုတ်ပလားသမီးရေသမီးဖေးဒီခဏလာပါဦးဟာဘိုင်ဖေးဖေးတော့ဘယ်လိုလဲဟဲ့ဘောသမီးရေဖေးဒီဆက်ကြည့်ကြပါလားဒါသေးဒီခါယူကြလားသမီးရေသမီးမွေတဲ့ဆုံးကကြာပြီဆိုတော့သူ့အတွက်တပင်လဲလို့တပင်ပြူလို့ပေါ့ကွာစိတ်မမီယူနေနဲ့ဖေးဖေးသူနဲ့လက်ထပ်လိုက်ကြသမီးရေဖေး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 သမီးကိုဘာတခုမှလည်းမတိုင်မင်ဘူးพี่อ๋อซ้อมมาเมียวๆเลยอ้าหน้าบ่าวเฟเฟ่เยตะมี่ตั๋วซะงาอภิงาลุกตาวมีละขันย่าเลยอะสรเองเฟเฟ่แลลุกขึ้นน่ะลุกตะมี่แลลุกขึ้นน่ะลุกมั้ยตะมี่ก็ดีเมียรวยโซ้มมาเมียวๆเนี่ยมันลงอ่ะซ้ําพื้นน่ะเฟเฟ่ดีเนี่ยสายติลุกขึ้นน่ะลุกมั้ยตะมี่ตะมี่พี่ตะมี่เดียวนี่เนาะขับไปกว่ารู้ล่ะเอ้ကိုကြီးတောင်းမှာလေကွာတမီးလေးကိုငယ်လေးခင်ကအလိုလိုက်တာဆိုတော့တမီးလေးကစိုးနေတာကွယ်ရပါတယ်ကိုကြီးရဲ့တမီးလေးကနိုရာပေါ်မှာအမေရင်းတယောက်လိုမဆက်ဆံရင်တောင်မှနိုရာသူ့ပေါ်မှာတမီးရင်းတယောက်လိုဆက်ဆံပေးမှာပါကျေးဇူးတင်ပါတယ်နိုရာရဲ့ဟုတ်ကဲ့ဆွေးနွေးထားရပါမယ်တမီးအဖေတော့မိမိနေရာမှာအစားထိုးပြီးတော့တခြားဗန်မီတွေထဲမှာတမီးတမီးတူတူမစားနိုင်ဘူးခုပဲယူနေตมิมิบาโลอะโลย้ายเนี่ยอ่ะโหลอะโลย้ายอ๋อเฟเฟ่ไปลงให้อ่ะเลยเฟเฟ่เนี่ยมิมิเนี่ยมาอสาโทรไปแล้วดีมีรวยโหไอ้หมอกขอละเนี่ยเฟเฟ่ไม่หอกดามีรวยสุดาอเมยยินเราไม่ก้าวไหนเลยบลูอาจารย์สิမျိုးเนี่ยไอ้หมอกยောက်ตามมาไม่ติดาตมิอ่ะแล้วอะโลคอกๆว่ะเป้ตมิเฟเฟ่เฟเฟ่อ่ะตมิอ่ะบาโลย้ายไม่รู้ล่ะမီရောအမေလို့မတတ်မှတ်နိုင်လို့ဖဖေသမီးရဲ့ပေါ့ကိုရိုက်မယ်ဆိုလေရိုက်လိုက်ပါဖဖေရဲ့ဒါပေမဲ့တက်မလို့မရောက်နေတယ်မမေကတော့အားနာနေတယ်ကိုရဲ့ဘာမှစိတ်ညစ်မနေပါနဲ့နော်သမီးလေးကအဆဆိုတော့ဘလို့လို့လက်တင်ခံမအောင်မလဲပြီးပါကွာကိုရလည်းလူရကိုအားနာလာလို့ပါကွာရပါတယ်ကိုကြီးရဲ့노라ကိုအာမနာပါနဲ့노라နေတတ်တယ်နော်ဟေးပါခေဒါဆိုရင်ထမင်းခုလို့တော့နော်ဖိုင်အောင်ဟုတ်노라노라ကိုကိုကြီးပြောချင်ရှိတယ်ဒီမဲ့ဒီပစ္စည်းတွေကကိုကြီးမိမရဲ့ပစ္စည်းတွေအခုသူလဲဆုံးသွားကြပြီဆိုတော့ကိုကြီးကကိုကြီးမိမရဲ့ပစ္စည်းတွေကို노라ကိုဆင်မေးခြင်းလို့ပဲမလုပ်ပါနဲ့ကိုကြီးရဲ့노라အတွက်ကဒါရင်းမလို့ပါဘူး။ဘာလို့မလို့ရမှာလဲ노라ရဲ့။노라ကကိုကြီးရဲ့ဇနီးမယားဖြစ်နေပြီလေ။ပြီးတော့ကိုကြီးနဲ့ပွဲသားပွဲတာလုပ်တဲ့ခါကျရင်ဒါရင်းမရှိဘူးဆိုရင်노라မျက်နှာငယ်မှာပေါ့။အဲဒါကြောင့်မလို့ယူထားလိုက်နော်။ဟုတ်ကိုကြီး။ကိုကြီးကို노라ကျေးဇူးများကြီးတင်တယ်နော်။မလို့ပါဘူးပဲရပါတယ်မီလေအဲ့ရနိုးလိုက်လားမနှက်ဆက်စားအောင်လေမမေရဲ့လက်ဝတ်လက်စားတွေကဘလို့လို့ရှင်းစီကိုရောက်နေရတယ်တမီးရဲ့မမေကိုတမျိုးမမြင်ပါနဲ့နော်ဟိုတမီးရဲ့ဖေဖေကအမေကိုဆင်ပေးထားတာပါမဖြစ်သင့်ဘူးဒီလက်ဝတ်လက်စားတွေကိုမမေကလွဲပြီးတခြားဘသူမှယူတော်ဝင်မရှိဘူးပြီးတော့ရှင်းလည်းမတတ်အောင်အခုချုပ်ဟာချုပ်လို့ပြောနေရဟုတ်ပါနဲ့မလို့လို့ပြောနေရဟုတ်တမီးနင်ဒါဘာလုပ်နေလဲဖေဖေမတွေ့ဘူးလားတမလုံမှာရောက်နေတဲ့မမေရဲ့လက်ဝတ်လက်စားရဲ့သူနဲ့မတန်လို့တမီးပြန်တောင်းနေတာဒီလက်ဝတ်ရတဲ့နေ့အားလုံးကအဖေကိုယ်တိုင်သူ့ကိုဆင်ပေးထားတာပြီးတော့သူ့ကိုတမီးကအမေတယောက်လိုတတ်မှတ်ရမှာလေဘာလို့ဒီလိုတွေစော်ကားနေရတော့ဘာလို့ရိုင်းနေရတော့တမီးရဲ့တမီးကလုံးဝမတတ်မှတ်နိုင်ဘူးဖေဖေပြီးတော့ရိုင်းအောင်လုပ်တဲ့သူရှိလို့ရိုင်းနေတာဖေဖေကလည်းနော်စောင့်သွားတယ်မမေကိုမှအာမနာတနာယူပြီးဒီမီရဲမအောင်မမေရဲ့လက်ဝတ်လက်စားတွေကိုဆင်မင်းနေရလေတမီဖေဖေကိုကြီးဖေဖေကိုကြီးဖေဖေအ
ซอซิซิเฮ้จัดตะเยอูไม่ရှိอูเนบาลงโงเนี่ยจม้าเผียวจม้าล้วนลงโงเนี่ยล่ะพี่รอจม้าผีเตียล่ะชื่อยังอะคูเผเผแล้วซ้องตาอีสรอกชื่อจม้าเองโหมาสัตว์เนี่ยจะบาจ้ามาไม่ရှိอะคูเนี่ยสิฮ่าๆๆๆบะลูงาเองโหมาเนี่ยซื้อหามั้ยหุล่ะดีแม้ดีเองโหมาเนี่ยพี่รอเนซื้อหามาล่ะงาซื้อหามาล่ะ พาไปเลยหอดเด้ดิเมนิเผ่ไม่เตกินอ่ะดีเองเนี่ยป่ายใส่ตะเหมอะอย่าอาลงงาโหล่แค่เบบีตาชิดตรอาจารย์ปัสสะเดไม้มาเวอะเยงงาหนีไปแล้วหนีล่ะเลยสุดางาดีกวนโหส่องเลยอ่ะเอ้อะคู่นิเผ่แล้วเตบีงาโหลจินเนี่ยอย่าแม่นตะเหมแล้วอกงลงยาไปสุดรองางาโหที ยิงกันนี่มาไม่เข้าปูดาใบแม้ง่าเหยมิตรตาเตียก็จี้มาละบาเด้นี่ดีเองก็หนีไปแล้วถั่วตัวไปซะยิงนี่ตัวนี้เสียเองไม่ရှိปูหมดล่ะเอ้อะโลเวนี่ดีเองก็หนีไปแล้วไม่ซี้เจ๋มปูซะยิงดีเองเนี่ยจ่นตะหยอกหลุมอยู่หนีเนี่ยมั้ยจ้าล่ะ ยาซะไล่ดาเฟเฟ่ตะมีคู่เฉยมาบลูดุขะไอ้แค้นเนี่ยแหละสรว่าตะมีอ่ะบ่ลาดิมาอ๋อน้องลีดีเอ็งยี่อ่ะบ่มาเนี่ยป่ายใส่หมู่เด้อ่ะตะคู่บ่อ่ะง่ามาลีหมองลีมาโหลบ่เปล่าอย่างเอาลุกดากอกกูเสยเนี่ยเว้ยถ้าซะงั้นบ่มองลีตัวฉันน่ะอยู่บ่เนาะถ้าบ่หมองลีเอ๊ะ โอ้มาพองต้งนี่ก็กอมมาเลยอ่ะไม่ดูเลยอ๋อดูล่ะตัวอ่ะตีตัวได้บ่รออีเนี่ยตะมี้เลยตลอดซ้อเลยเนาะมองเลยตู้เนี่ยอสรมาตลอดช่วยอยู่ไล่อ่ะตะทีตะมี้อยู่ล่ะตัวก็หล่อยลงมาอ๋ออ้ายกอมมาเลยโหมองเลอไปไปบ่ล่ะมองเลอ่ะแหละบาลูอไปอยู่นี่มาแหละมองเลสิทธิ์ใต้จาอะต้งเนาะคั่นไปโลษิงมองทุบล่ะ อะไรเลยผิดเลยไอ้ชิดทาบ้าล่ะเลยฮะเมียตลอดซอเลยกลิ้งมาเว้ยว่ะเมียอ่ะง่าตัวอะต้งเนาะคันลูกง่ามาเปล่าเลยอ่ะจ้ะจ้าบ่ก่อนเมียเพลลูกเปล่าน่ะไม่ยอมมาเนาะเฮ้ยเมียบ่าวหองเลยว่ะบ่าเลยเนี่ยบ่าวเลยเลิกล่ะบ่าดีเนี่ยเมียเฮ้ยล่ะเฮ้ยอ่ะไม่ซอกแช่ไม่ชิว สาโจตู้เลยเล่มัดตู้เลยเมนูก็ดีเองก็ป่ายซี้จินน่ะเมียตลอดเลยจ้อชื่อเลยนี่ง่าเหยมาบ่าละไว้กะเลยมัดทางาโลมีตาตู้โอ้เจ็ดซี้อย่างลุเตะไม่แม่งมานี่ซ้ํามาอ๋อนี่ก็บ่ตู่หมดลุเลยจุกกะดีเอ็งยี่เตวีมาตาเบ้เอ้ตู่ก็เลยจุกเองนี่มาขะมายจุกเองโหบลูป่ายซี้ทาเลย ဘယ်လိုမျိုးရုံမာနေရဆိုတာကျွန်ညီမတွေကျုပ်ဖုံးဆက်ပြီးတော့ကျုပ်ကလုံးတိပြီးသွားပြီးပြီးတော့ခမားစီမှာရှိနေတဲ့စာကျုံးနဲ့လက်မှတ်အတူကအင်းနေနော်ကျုပ်ဖေကကျုပ်တို့မော်နမနဲ့ရောက်ငယ်ငယ်လေးကနေကစာကျုံးနဲ့ကျုပ်တို့အမွေလွှဲပေးပြီးသားခမားတို့ကိုကြောင်းကိုတိပြီးတော့ဒီမွားအေးဆေးဆင်းနိုင်နော်မဟုတ်လို့ရဲခေါ်ပြီးတော့ခမားတို့နေရောက်ကိုကျုပ်မောင်းထုတ်အောင်မယ်နော် ก็วันนี้มาได้เลยคู่กูยอดเลยเนาะ